ຜູ້ບ່າວກຸງເທບມາຈາກທາງໃດເນາະ? ເອີຍ ມາກັບລົດສະປາ ແລ້ວມື້ອື່ນມື້ຮືນີ້ກໍຈະກັບແລ້ວນີ້ ໝູ່ພວກກັນພາໄປເລາະທົ່ວທີບທົ່ວແດນ ໂອ້ຍ ອາກາດກໍຮ້ອນ ໂອ້ ຜູ້ບ່າວ. ສະຫວັດດີຄັບພີ່ນ້ອງ, ມື້ນີ້ບ່າວຍອດຈະມາຖ່າຍໃຫ້ທຸກຄົນໄດ້ເບິ່ງວ່າ ລົດຢູ່ໃນປະເທດໄທຈະເໝືອນລົດປະເທດລາວໄໝ? ຢູ່ຂ້າງໜ້າເນາະພີ່ນ້ອງເນາະ ທີ່ບ່າວຍອດໃຫ້ເບິ່ງໄປເບື້ອງຕົ້ນນັ້ນພີ່ນ້ອງ ເປັນລົດທາງຝັ່ງລາວ ລົດແບບນີ້ນະພີ່ນ້ອງ ແມ່ນນະ ລົດແບບລົດສີແດງນີ້ນະພີ່ນ້ອງເນາະ ເພິ່ນຈະເຕັມເລີຍ ຂຶ້ນເທິງກັບເລື່ອງຫຼັງຄາອີກເນາະ. ນັ້ນຄືເວລາກັບບ້ານບໍ່ມີລົດ ເວລາກັບບ້ານບໍ່ມີລົດ ແຕ່ຄືຢູ່ທາງປະເທດໄທ ເບິ່ງນະພີ່ນ້ອງ ລົດນີ້ນະ ເຫັນບໍ່ ມີເບີ ມີເບີ ມີເລກ ລົດເພິ່ນບໍ່ໄດ້ເຕັມ ມີລົດຕູ້ເນາະ ລົດເມພີ່ນ້ອງ ລົດກະບະ ເຍອະມາກ. ຄືປະເທດໄທເພິ່ນຈະສ້າງມາແບບວ່າເປັນລະບຽບ ບໍ່ວ່າຈະເປັນລົດໂດຍສານນະ ຄືຈະບໍ່ໄດ້ໃຫ້ແບບວ່າລຳບາກ ເພາະວ່າເຮົາເສຍເງິນເລີຍພີ່ນ້ອງເນາະ ເພາະວ່າເຮົາເສຍເງິນແລ້ວເນາະ ຈະບໍ່ໄດ້ໃຫ້ລຳບາກ ຄືຕ່າງຈາກບ້ານບ່າວຍອດເນາະ ຕ່າງຈາກບ້ານບ່າວຍອດ ແບບວ່າໄດ້ເຫັນແລ້ວນະ ກັບບ້ານນະບໍ່ໄດ້ເສຍຖືກໆເດ້ພີ່ນ້ອງ ບາງຄົນເປັນ 100 200 ບາດ ຂຶ້ນຫຼັງຄາພີ່ນ້ອງ ທີ່ໃຫ້ເບິ່ງໄປເບື້ອງຕົ້ນນັ້ນ ຄືເສຍເງິນ 100 ກວ່າບາດ 200 ບາດ ໄລຍະທາງກໍບໍ່ໄດ້ໄກພີ່ນ້ອງ ປະມານ 20 ກິໂລນີ້ເສຍແລ້ວ 200 ບາດ ແລ້ວກໍບໍລິການ ຖາມວ່າບໍລິການໄດ້ເລື່ອງບໍ່? ບໍ່ເລີຍ. ແລ້ວພໍມາເບິ່ງເນາະ ຢູ່ທາງຝັ່ງປະເທດໄທນະ ຢາກໃຫ້ທຸກຄົນໄດ້ເບິ່ງ ເຫັນບໍ່ພີ່ນ້ອງເນາະ ບໍ່ວ່າຈະເປັນລົດເມ ບໍ່ແມ່ນຊະນິດດຽວ ລົດເມໃໝ່ໆ ລົດເມແບບວ່າລຸ້ນເກົ່າເນາະ ລົດເມແບບວ່າເປັນລະບົບໄຟຟ້າເນາະ ທີ່ບໍ່ໄດ້ກິນນ້ຳມັນກໍມີ ເບິ່ງພີ່ນ້ອງເນາະ ນີ້ຄືຄວາມເປັນລະບຽບຂອງຄົນໄທ ເຕັມແລ້ວກໍໄປ ແລະ ລົດບໍ່ໄດ້ມີຄັນດຽວ. ສົມມຸດວ່າລົດປ້າຍສາມສີ່ ບໍ່ແມ່ນມີແຕ່ຄັນດຽວ ມີເປັນ 20 ຄັນ. ນີ້ຄືປະເທດໄທເພິ່ນຈະສ້າງ ເພິ່ນຈະສ້າງເຮັດໃຫ້ວ່າ ເວລາເພິ່ນມານັ່ງລໍລົດ ເຫັນບໍ່ພີ່ນ້ອງເນາະ ເພິ່ນມານັ່ງລໍລົດນະ ເຫັນບໍ່ພີ່ນ້ອງເນາະ ເພິ່ນມານັ່ງລໍລົດຄືຊີ້ນະ ກໍຈະມີລົດໃຫ້ນັ່ງເນາະ ມີລົດໃຫ້ນັ່ງ ບໍ່ໄດ້ຈຳເປັນຕ້ອງໄປນັ່ງເທິງກະບະຫ້ອຍໂຫນແບບນັ້ນ ເພາະວ່າຖ້າຫາກເຮົາເລືອກໄດ້ນະ ເຮົາມີສິດເລືອກໄດ້ ຢູ່ໃນປະເທດໄທນະພີ່ນ້ອງ ເຮົາຈະມີສິດເລືອກໄດ້. ຖ້າຫາກວ່າບໍລິການບໍ່ດີເນາະ ຫຼືວ່າລົດບໍ່ມີໄປ ຄືຢູ່ປະເທດໄທນີ້ເຮົາກໍຈະເລືອກໄດ້ ເຮົາກໍຈະເລືອກໄດ້ ແຕ່ຖ້າຫາກວ່າຄືຢູ່ບ້ານເຮົານີ້ ແນ່ນອນເລີຍ ບ່າວຍອດຄິດວ່າ ຖາມວ່າຈະໃຫ້ເລືອກເນາະ ບໍ່ມີໃຫ້ເລືອກ ລົດນ້ອຍເນາະ ແລ້ວກໍຄົນລາວກໍມັກງ່າຍ. ແຕ່ຄືຢູ່ໄທນີ້ ພີ່ນ້ອງເຫັນບໍ່ ລຽນມາເລີຍເນາະ ຈະລຽນມາເລີຍເນາະ ລົດເມນະ ໜຶ່ງ ສອງ ສາມ ສີ່ ຫ້າ ຊົ່ວໂມງໜຶ່ງມີເປັນຮ້ອຍໆຄັນເນາະ. ເບິ່ງພີ່ນ້ອງ ບ່າວຍອດຈະຖ່າຍໃຫ້ເບິ່ງຕົງນີ້ເລີຍນະ ບໍ່ໄດ້ໄປຈຸດອື່ນນະ ສະເພາະຄລິບນີ້ຄືຈະຖ່າຍໃຫ້ເບິ່ງຈຸດໆນີ້ເລີຍເນາະ. ຊົ່ວໂມງໜຶ່ງເນາະ ສະເພາະລົດເມນະ ມີເປັນຮ້ອຍໆຄັນເນາະ ບໍ່ວ່າຈະໄປເໜືອໄປໃຕ້ໄປໃສກະມີເນາະ ລົດຢູ່ໃນປະເທດໄທນະມີ. ຄລິບນີ້ນະ ບ່າວຍອດຈະຖ່າຍຈຶ້ງເລີຍເນາະ ຖ້າຫາກວ່າຜູ້ໃດເຂົ້າມາເບິ່ງມາຟັງບ່າວຍອດເລົ່ານະ ທຸກຄົນຈະເຂົ້າໃຈເລີຍວ່າບ່າວຍອດສື່ເຖິງ. ນີ້ພີ່ນ້ອງ ລົດຄັນນີ້ເນາະ ກໍເປັນລົດໄຟຟ້ານີ້ ເພິ່ນກໍຈະຜ່ານບາງນາເນາະ ຜ່ານລາດພ້າວເນາະ ພີ່ນ້ອງເບິ່ງເນາະ. ນີ້ຄືລົດ ບໍ່ວ່າຈະເປັນລົດໂດຍສານ ລົດນີ້ ພີ່ນ້ອງເຫັນບໍ່ເນາະ ລົດທີ່ແບບເອົາກະບະແລ້ວມັນມາຕໍ່ເທິງນະເນາະ ເຫັນບໍ່ພີ່ນ້ອງ? ຈະບໍ່ໄດ້ມີຫ້ອຍໂຫນຢູ່ເທິງພີ່ນ້ອງ ຄືນັ່ງເປັນລະບົບລະບຽບ. ຖ້າເຕັມແລ້ວກໍຄືເພິ່ນຈະບໍ່ຮັບຄົນເນາະ. ນີ້ຄືປະເທດໄທ ຖ້າເຕັມແລ້ວເຂົາຈະໄມ່ຮັບຄົນເພີ່ມ. ເຂົາຈະເນັ້ນຄວາມປອດໄພເນາະ ເນັ້ນຄວາມສະດວກສະບາຍ. ຄືຈັ່ງບ່າວຍອດໄດ້ເຫັນຫຼາຍໆຢ່າງເນາະ ທີ່ຢູ່ໃນປະເທດໄທ ບ່າວຍອດກໍຣີວິວເນາະ ເບິ່ງນີ້ນະ ບ່າວຍອດເຫັນ ມາອີກແລ້ວພີ່ນ້ອງເນາະ ມາຕະຫຼອດ ມາເລື້ອຍໆ ມາຕະຫຼອດ ມາເລື້ອຍໆເນາະ. ນີ້ຄືຈຸດທີ່ບ່າວຍອດເຫັນແລ້ວມັນໂດດເດັ່ນເນາະ ເປັນຈຸດທີ່ເຫັນແລ້ວໂດດເດັ່ນ ເຊິ່ງວ່າ ຖ້າຫາກວ່າສິ່ງເຫຼົ່ານີ້ເນາະ ບ້ານບ່າວຍອດເນາະ ຄົນບ້ານບ່າວຍອດໄດ້ເບິ່ງນະ ເພິ່ນກໍຈະຕາສະຫວ່າງເລີຍເນາະ ຕາສະຫວ່າງເລີຍວ່າ ເຫັນໄດ້ເຖິງຄວາມສຸດຍອດເນາະ ເຫັນໄດ້ເຖິງຄວາມສວຍງາມ ເຫັນໄດ້ເຖິງຄວາມມີລະບຽບຂອງປະເທດໄທເນາະ. ລົດເບິ່ງນະພີ່ນ້ອງ ມີເຍອະມາກໆເນາະ ມາອີກແລ້ວພີ່ນ້ອງ. ບໍ່ວ່າຈະເປັນໄອ້ລົດແທັກຊີນີ້ກໍຈະບໍ່ເວົ້າເຖິງ ອັນນີ້ເພາະວ່າເປັນລົດທີ່ແບບວ່າໄດ້ມາດຕະຖານຢູ່ແລ້ວ ແລ້ວກໍເປັນລົດທີ່ແບບວ່າຖ້າຫາກວ່າເຮົາໄປຍາມກາງຄືນ ກໍອາດຈະໄດ້ນັ່ງແທັກຊີ ນັ່ງແກັບແບບນີ້. ແຕ່ຖ້າຫາກວ່າປົກກະຕິເລີຍເນາະ ເພິ່ນມີລົດສາຍທາງຢູ່ແລ້ວເນາະ ເຮົາກໍຮຽນນັ່ງລົດສາຍທາງ ມັນຈະລາຄາຖືກ ຈະລາຄາຖືກ. ແຕ່ຖ້າເຮົາໄປນັ່ງລົດແທັກຊີນີ້ກໍຈະເປືອງເງິນຫຼາຍ. ນີ້ຄືບ່າວຍອດໄດ້ເຫັນ ບ່າວຍອດໄດ້ສຳຜັດ ໄດ້ຖ່າຍໃຫ້ພີ່ນ້ອງເບິ່ງວ່າ ນີ້ຄືປະເທດໄທເນາະ ນີ້ຄືສິ່ງທີ່ສວຍງາມເນາະ ສິ່ງທີ່ບອກໄດ້ເລີຍວ່າ ບ້ານບ່າວຍອດເນາະ ບໍ່ຮູ້ວ່າຕ້ອງລໍອີກຈັກປີເນາະ ຈັກຮ້ອຍປີເຖິງຈະສາມາດເຫັນລົດຫຼາຍໆແບບນີ້ນະ. ຖືວ່າກໍເປັນອີກໜຶ່ງຢ່າງທີ່ໄດ້ເຫັນ ແລ້ວກໍຣີວິວໃຫ້ພີ່ນ້ອງໄດ້ເບິ່ງໄດ້ຮັບຊົມກັນວ່າ ນີ້ຄືປະເທດໄທນະ ນີ້ຄືຄວາມຈະເລີນຂອງປະເທດໄທ. ບ່າວຍອດກໍເລີຍຖ່າຍເນາະ ຖ່າຍໃຫ້ພີ່ໃຫ້ນ້ອງໄດ້ເບິ່ງວ່າ ນີ້ຄືເລື່ອງຈິງ ບໍ່ໄດ້ແມ່ນສ້າງເລື່ອງ ບໍ່ໄດ້ຕັດຕໍ່ຈາກພາບ AI. ນີ້ຄືເລື່ອງລາວທີ່ມີຢູ່ຈິງໆໃນປະເທດໄທເນາະ. ຄວາມແຕກຕ່າງ ຄວາມມີລະບຽບ ມາທຽບກັນເນາະ ມາເບິ່ງ. ບ່າວຍອດກໍເລີຍມາຖ່າຍໃຫ້ເບິ່ງແບບນີ້ ມາຖ່າຍໃຫ້ເບິ່ງແບບວ່າ ເປັນຈັ່ງໃດເນາະ ຢູ່ບ້ານເຮົານີ້ຄືວ່າຫ້ອຍໂຫນແທ້ ບັດຄືຢູ່ປະເທດໄທເນາະ ສະບາຍເນາະ ຜູ້ໃດຢາກຂຶ້ນຄັນໃດກໍຂຶ້ນ ເພາະວ່າມັນຫຼາຍເນາະພີ່ນ້ອງ ເພາະວ່າມັນຫຼາຍຄັນມາກໆ. ອັນນີ້ບ່າວຍອດກະຖ່າຍໃຫ້ເບິ່ງເນາະ ເພື່ອແບບວ່າມາເລົ່າພ້ອມ ແລ້ວກະຖ່າຍໃຫ້ເບິ່ງພ້ອມ ພິສູດໃຫ້ເບິ່ງເນາະວ່າ ໃນປະເທດໄທໄມ່ມີແລ້ວນະ ຖ້າແບບນັ້ນກໍເໝືອນປະເທດໄທ 70 ປີທີ່ແລ້ວແລ້ວເນາະ. ປັດຈຸບັນຄືເຂົາເລີກແລ້ວເນາະ ເຂົາເລີກທຳແບບນັ້ນແລ້ວ ເພາະວ່າລົດມັນມີເຍອະ ລົດມັນມີຫຼາຍອີ່ຫຼີພີ່ນ້ອງ ລົດມີຫຼາຍ ຫຼາຍມາກໆ. ຢາກໃຫ້ທຸກຄົນໄດ້ເບິ່ງ ໄດ້ມາສຳຜັດເນາະ ກັບບ່າວຍອດ. ບ່າວຍອດກະເປັນຄົນຄົນໜຶ່ງແຫຼະພີ່ນ້ອງ ທີ່ຄົນບ້ານນອກເນາະ ແຕ່ພໍບ່າວຍອດໄດ້ມາເຫັນເນາະ ໄດ້ມາເຫັນສິ່ງເຫຼົ່ານີ້ເນາະ ໄດ້ມາເຫັນແບບວ່າຄວາມຈະເລີນເນາະ ຄວາມສວຍງາມ ບ່າວຍອດກະຖ່າຍໃຫ້ພີ່ນ້ອງໄດ້ເບິ່ງກັນ. ອັນນີ້ບ່າວຍອດບໍ່ໄດ້ອວດນະ ແຕ່ບ່າວຍອດຖ່າຍວິດີໂອຕາມຄວາມຈິງ ແລ້ວກໍບັນລະຍາຍຕາມຄວາມຈິງ ສິ່ງທີ່ໄດ້ສຳຜັດເນາະ ມັນບໍ່ໄດ້ແມ່ນເລື່ອງແປກສຳລັບຄົນໄທ ແຕ່ວ່າມັນເປັນເລື່ອງວ້າວສຳລັບຄົນລາວ ຄົນຕ່າງດ້າວ ຄືບ່າວຍອດ ຄືຈັ່ງເຫັນຫຼາຍໆຢ່າງທີ່ຢູ່ໃນປະເທດໄທທີ່ບ້ານເຮົາບໍ່ມີ. ເຮົາກໍເລີຍມາຖ່າຍທອດ ມາຖ່າຍທອດໃຫ້ພີ່ໃຫ້ນ້ອງໄດ້ເບິ່ງວ່າ ນີ້ຄືຄວາມສວຍງາມເນາະ ນີ້ຄືຄວາມແຕກຕ່າງ. ເຊິ່ງວ່າບ່າວຍອດໄດ້ເຫັນ ກໍເລີຍແບບວ່າອົດໃຈທີ່ຈະຣີວິວໃຫ້ຂ້ອຍ ໃຫ້ພີ່ໃຫ້ນ້ອງໄດ້ເບິ່ງບໍ່ໄດ້ ເພາະວ່າຄວາມສວຍງາມເນາະພີ່ນ້ອງ. ນະຄອນນາຍົກ ດອນເມືອງ ກຸງເທບເນາະ. ອັນນີ້ບໍ່ແມ່ນກຸງເທບເດີ ບ່າວຍອດຢູ່ ໄມ່ໃຊ່ກຸງເທບນະພີ່ນ້ອງເນາະ ໄມ່ໃຊ່ກຸງເທບ. ດຽວບ່າວຍອດຈະລົງໄປຖ່າຍຂ້າງລ່າງ ລົງໄປທາງລ່າງ ບ່າວຍອດຊິເດີນວົນໄປທາງໃດ ດຽວບ່າວຍອດຈະເດີນລົງໄປຖ່າຍຂ້າງລ່າງ ເພາະວ່າຖ່າຍຂ້າງບົນນີ້ສອງຄລິບແລ້ວເນາະພີ່ນ້ອງເນາະ. ດຽວພີ່ນ້ອງກໍຈະເບື່ອ ດຽວຈະລົງໄປຖ່າຍຂ້າງລ່າງວ່າຈະສວຍງາມຂະໜາດໃດ.